บ้านเนี่ยมาทำบุพเพมีอย่างเชียวอะไรเลยมาพี่พี่มีมีบัวว่าเลยเนาะพี่พี่มีมีอากูยาเลยตะมีลีชิบาร์ดีเลยไอ้ยาชิดเลยตะมีลีมื้อนี้ลิแล้วส่งพี่ซีย่าได้อะมาด้วยสุบิเซอร์ไพรส์บูถ่ายนูสิมาลามาด้วยอ่ะบ่ดูอีเมียขึ้นมาเลยเฮ้อล่ะครับกองลีไปสิล่ะไม่ใช่ไม่ใช่ฉันนูสิมามาซ้อได้เตี่ยวดอดูอ่ะนี่พี่แล้วครับน้อมมาลุบไปดูอ่ะฉันอะกูอ่ะดีจักมาเปียวน้อมมาเปียวๆมาครับอะมาอูเปียวชวนซีจินาอ่ะไอ้รออะมาเยญะลงลีโอฉันอ่ะนี่เปียวปัวลีซีมาเอาไปแล้วจะมาบาลีพิมพ์เลยซอปอเอาพี่พี่แล้วยิงกุนซาเนี่ยมาเอาปะจินน่ะยะล่ะยะเนาะนิดเดียวยาบุล่ะไม่ยาบไม่ยาบครับถ้าประถมอุ้งจิงบ่ที่แท้มาบ่รู้กันซะเลยอ่ะมาบ่ดีบ่ดีบ่ล่ะอะคาได้ยะอีเนี่ยเนาะบ่ดูดีนี่ก็อ่ําเตียเลยพี่อ๋อทุๆซะๆนี่เลยพี่อ๋อเนี่ยซีซั่นไปไล่ล่ะโอเคเอออะโซขณะนี้จี้อ่ะเนาะโอเคมาขณะนี้ส่งไปเนาะเดี๋ยวตั้วไปแล้วเจ้าจะน่าจะบ้าโอ้น่าใช้ซงชินนิตาเดียตะมีเลดาดีจริงมั้ยล่ะไม่รู้ล่ะถูกหรอล่ะอมีไม่เสียอ่ะทําไมไม่ดีอ่ะช้าลุยเลยขึ้นไหนน่ะเว้ยช้าลุยไม่ใช่ดีมาดีมากว่าบี้มาตะเงินจีนี่ยอดีมาอม่าดิยอชื่อกว่าอู้ลีดิยออมีแม้ตูเนี่ยมาขึ้นไหนอูล่ะไม่ว้าวไม่ล่ะกูละปันล่ะอมีแม้ลุบไปเลยลุบไปเลยดีขึ้นน่ะล่ะอมีแน่เป๋เออขณะนี้ပြောပြမယ်အခုလောဆက်လက်ဆောင်ပစ္စည်းရေအရင်မကြည့်ရဘူးလားကြည့်မယ်နော် KS ဆိုကျွန်တော်စလိုက်တော့မယ်ဖွင့်ပြလိုက်တော့မယ်နော် KS ဆိုကျွန်တော်တိုင်မင်းခေါ်ပေးမယ်တရီးဆိုတာနဲ့အမမျက်လုံးအပွားလေးကိုဖြူလို့ရရင်နော်တယောက်လောက်ပွားဖြူတယောက်လောက်မိုက်ဖွင့်ပြတော့မယ်နော်ကဲစမယ်1 2 3 shine so chin nit da dia ဒီမှာအမပါအမကိုပြောချင်သေးကျွန်တော်အဲပတ်ဆက်မှန်သည်ဟိုတစ်ချက်တော့ကြည့်ကြည့်လောက်အောင်ပတ်ဆက်မှန်သည်ကြိုက်လားတပေါင်းနဲ့နေကြည့်ပဲအဲ့ဒီမှာငွေသားဘယ်လောက်ပါမယ်ထင်လဲ3သိန်းလောက်3သိန်းလို့ထင်တာလား3သိန်းလား3သိန်းလို့ထင်အဲ့ထက်ပိုရင်ကျွန်တော်ပြန်ယူတော့မှာကြားလား5သိန်းလောက်အဲ့ထက်မှာငွေသားကြီး10သိန်းပါတယ်အမဟုတ်ဟာနော်နောက်ပြီးတော့ဒီမှာကိတ်မုံလေးအဲကိတ်မုံလေးကြည့်ဦးကိတ်မုံလေးကိုလက်ခံပြီးအောင်ပန်းစီကိုအခုဘက်ကဘေးရအမအောင်ခဏပေးထားလိုက်အောင်နော်ကိတ်မုံလေးရင်လက်ခံပြီးအနီးကင်ပြီးလဲကဲကိတ်မုံလေးရဲ့တုံးမမွေးနေလေး24နှစ်ပြည့်မွေးနေလေးနော်ကိတ်မုံလေးလက်ကိတ်မုံလေးတွေမကားသေးဘူးနောက်ထပ်ပါသေးရဲ့ဖွင့်ကြည့်အောင်မလား Subscribe တော့ပေါက်ပါသေးရဲ့အမမပြောသေးဘူးနော်ကျွန်တော်ဘာလို့လုတ်ပြအောင်ကျွန်တော်မပြောသေးဘူးနော်အမထင်ရင်လည်းလူထင်လို့ရတယ်ဒီထက်ကလူတွေလည်းထင်လို့ရတယ်ထင်ရသူတလောက်ဆိုလို့သိသားကဲရတယ်အမထင်လို့ရတယ်ဒီမှာတပေါက်တပေါက်ဖောက်ကြည့်အောင် keep when ne bali tak ko po mwe da chet mi li ye pa nu nu li ri ma ne klinya ye ti jin tak po chu nya ra chet mi li ye saka li nya cha sin kha sa ji de be tu te a ya ma nai mi ya jin de ga จะน่าจะบ้าโอ้น่ะชัยซงชินนิตาเดียตะมีลีดาหันซินเป้ไนเกรายิ้มมาสิ้นซายีลาซีซินเนดีนิตาดาวระตะมีลีเจ้าบ้าพ่นจีพ่นจีบาพี่มันเลยจนเราเลยไม่ดีซวยแท้เด้ออ๋อအဲ့ဒါမဘာပါမလဲဖွင့်ကြည့်အောင်ဖွင့်ကြည့်အောင်ဟိုအိုင်းချင်းလေးဟန်ချင်းလေးလားအမလူချင်းလေးရဲ့ဟန်ချင်းလေးလားဟိုလိုက်လိုက်တာပြလိုက်ပါအဲ့ဒါလူလေးပြလိုက်ဒီလူလေးအေးလက်ကလေးထောင်ပြလိုက်ပါကဲပစ္စည်းတွေအကုန်လုံးနဲ့ဖွင့်ကြည့်ပြီးဆိုတော့လုတ်ပြီးတဲ့လူကိုပြော့ပြဝဲကြံတော့ရယ်
ไม่แม่ติ๋ยแกเปียวเปียมล่ะไม่เปียวเปียมในใจไม่ปิสิไปเปียมล่ะตีจีนล่ะตีจีนในสุมาเปียวเปียมอ่ะเทน่ะเทน่ะเปียวเปียมเนาะอม่าแม่นน่ะแม่นเนี่ยอม่าโหยังฉิเตอม่าเยฟีฟีเนี่ยเมมี่อ่ะนี่ภิยตูรู้เยฉิเตมิลี่เยมวยนี่เลยมาอม่าเตียเลยผิดสิจินโนเราสีมาอม่าไม่ดีอ่ะลาพี่แล้วมาตัวล่ะรู้เลยไม่ดีกว่าจุเล่ดีไม่ได้อ่ะဟုတ်တယ်ညီမရဲ့အဖေနဲ့မိအနေနဲ့ပြောလုပ်ပြလိုက်တာเนาะနောက်ပြီးတော့အမရဲ့ဖီဖီနဲ့မိမိကတူတို့ရဲ့ချစ်တမီလေးတွေတဲ့တူတို့ပြောချင်တဲ့ရင်းနှဲစကားလေးတွေကိုကျွန်တော်ပြောခိုင်းလိုက်တယ်ကျွန်တော်နေပြီးဖတ်ပြပေးမယ်နောက်မှအမနားထောင်ပါလားနားထောင်မယ်เนาะအဲကျွန်တော်ဖတ်ပြပေးမယ်အချစ်တမီလေးကိုတမီလေးဟာတဲ့ဖီဖီမိမိအတွက်တန်ဖိုးအရှိဆုံးနဲ့တန်ဖိုးဖြတ်မရတဲ့တမီလေးပါတဲ့ဖီဖီမိမိရဲ့တူဒီတော်တမီလေးမို့တဲ့ဘာနဲ့မှတန်ဖိုးဖြတ်မရအောင်ချစ်ရပါတယ်တဲ့တူဒီတော်တမီလေးလို့ပြောတယ်ဟုတ်လားမအမဖီဖီမမီရဲ့ဘဝပါတဲ့နော်။နောက်ပြီးတော့ပြောထားသေးတယ်။တမီလေးလိုအပ်တာမရှိအောင်နဲ့ပြည်စုံအောင်ထားပေးခြင်းသာတဲ့။တမီလေးရတဲ့ဖီဖီမမီရဲ့ဘဝကြီးပါတဲ့။တမီလေးတင်ယူခြင်းနဲ့ပညာတွေကိုတဲ့။တက်မြောင်တင်ယူပြီးတော့တဲ့။ပညာတတ်ကြီးဖြစ်ပါစေလို့ဖီဖီမမီကနေပြီးတော့ဆုတောင်းပေးပါတယ်တဲ့။ဖီဖီမမီအားကိုးရတဲ့တမီလေးဖြစ်ပါစေတဲ့။အရင်ချစ်တဲ့တမီလေးကြီးတဲ့။โกโกมวยดาเจตมีลีเยปานุลูลีเรมาแหกลีนาเยตีจินแทโปโชมะราเจตมีลีเยสกาลีนาจาเซคาบาจีเดเปดุเปอยามะนายมะยินเดกะเจนาตะบาโอนะชัยซงฉันจะตาเตียตะมีเลดาหันซินเป็นนายเกรายิ้มมาใสซะเยลาซีซินเนจีนิดาดาวระตะมีเสร็จแล้วตะมีเลยเองกูบาโหตะมีอะด้วยอย่าอย่าคันอยู่เยเกบีโหลงดา